መርሐባ ብኩም ሓይሳም ሙተቅብላትና፣ ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ ዐባይ ለአክባር። ሙጅተማዕ ሕማም ስከሪ እግል ልዳፍዕ ወጠንያይ መሕበር ስከሪ ትላከ። 14 ኖቨምበር እድንያይት አምዕል ስከሪ እብ ደረጀት አቅሊም ምግብ ትዘከረት። እት ምዴርየት ድባርባ ጀላል ጭጋር ለደርሰያ 47 አንሳት ደሐረያ። ሜርሐት ቻይና ወአሜሪካ ዮም ናይ ሰልፍ ህድግ ክምሰል ወደው ትሸርሐ። ፍንጌ ዴሽ ሕኩመት ኮንጎ ወሐሽም ስሉሕ ህድግ እግል ልግበእ ቱ። ሕኩመት ሞዛምቢክ ፌሻይ ጋዝ ጠቢዐት ዲብ ድወል አውሮፓ እግል ትንደእ ቱ። ሓይሳም ሙተቅብለትነ ምን ርእስ አክባር እት ተፋሲል አክባር። ሙጅተማዕ ንዛም ሙነቱ እንዴ ዐቅበ ወሐረካት ገሮብ እት ወዴ፣ ምን ወለፍ ሰጃይር ወከምረት እንዴ ተሐረመ፣ ሕማም ስከሪ እግል ልዳፍዕ ወጠንያይ መሕበር ስከሪ ትላከ። ርኢስ መሕበር ዶክተር ጎይትኦም መብረህቱ፣ እብ መናሰበት 14 ኖቨምበር እድንያይት አምዕል ስከሪ ምስል ኤሪና እተ ወደያ መቃበለት፣ አግደ አሻይር ናይለ ሕማም ነቃስ ሒለት ወሜዛን ገሮብ፣ ሽን ሻፍገት ጽምእ ክምሰል ሸምል እንዴ ሐበረ፣ ጀልጠት ዐወር፣ ሕማም ልብ፣ ድዕፍ ከላዊ ወመትቀራጭ እገር እግል ሰብብ ሰበት ቀድር መትደጋግ ምህም ክምሰል ቱ ሸርሐ። ሕኩመት ዲብ መጃል ዓፍየት እባ ትወድያ ክሰት ረአስ ማልመ ዐባይ፣ ዲብ ዐድና ብዝሓም ሕማማት ክም ከረ ጥጋዕ፣ ቲቢ፣ ኤድስ፣ ሐሊቦ፣ ፖልዮ ወብዕድ ደረጀት እብ ደረጀት ልትከረ ዲብ ህለ፣ እት መቃብሉ ሕማም ስከሪ ወደቅጥ ደም ውቅል በለት ዲብ ወስክ ክምሰል መጽአ ለሐበረ ዶክተር ጎይትኦም፣ ዲብ ዐድና እግል ሐማይም ስከሪ እብለሃ ክዳማት ሕክምና ወዳዋ ክምሰል ልትሀየብ፣ እብለ ህዬ ኤረትርያ ሐቴ ምና ክም መሰል ሰኔት ለልትሸረሐ ድወል አፍሪቅያ ክምሰል ተ አብርሀ። እት ዐድና ብዝሐ ሐማይም ስከሪ 100,000 ክምሰል ልትዋገም፣ ምናታ ዲብ መሕበር እንዴ ትከምከመው ክርት ለቦም 17,000 ሌጠ ክምሰልቶም እንዴ አብርሀ፣ ዲብ መሕበር መትከምካም ብዙሕ መሳልሕ ሰበት ቡ፣ ሕማም ስከሪ ለቦም መዋጥኒን መትናፈዐት እግል ልግብኦ ትፋነ። እት ደንጎበ ህዬ፣ ዲብ ዐለምነ እበ ህሌት ገሽለት ኮሮና ቫይረስ፣ ሐማይም ስከሪ አግደ ለለደምዖም ሰበት ቶም፣ እግል ደሐኖም ዕማም ወነዳፈት እግል ለአተላሉ አትፋቀደ። 14 ኖቨምበር እድንያይት አምዕል ስከሪ እብ ደረጀት ዐድነ እግል 22 ኢነት፣ እብ ደረጀት ዐለም ህዬ እግል 32 ኢነት ትዘከር ህሌት። 14 ኖቨምበር እድንያይት ምዕል ስከሪ፣ አፊሖት ክዳማት ወዳፍዖት መራቀበት ሕማም ስከሪ እባ ትብል ስቅራት ማሌ 13 ኖቨምበር እብ ደረጀት አቅሊም ምግብ ትዘከረት። ዲባ መናሰበት መስኡል ፈርዕ ውዛረት ዓፍየት ዶክተር ሙሉጌታ ሀይሌ፣ እብ ደረጀት አቅሊም ዲብ ሰነት 2018 ሐድ 4600 ለዐለ ዐደድ ሐማይም ስከሪ፣ ዲብ ክል ሰነት እብ ዝያድ 500 ዲብ ወስክ፣ እትሊ ወክድ እሊ ዲብ 6800 ክምሰል ዋቀለ፣ ቅያስ ሞት ወምስክናመ እብ መጆቡ ዲብ ወስክ ክምሰል መጽአ እንዴ ሐበረ፣ ዲብ ሙጅተማዕ ተቅይር ጠቢዐት እግል ልስበቅ፣ መአሰሰት ዓፍየት ዲብ አትፋዝዖት እግል ልክደም አትፋቀደ። ሙዲር ዓም ቅስም ክዳማት እጅትማዕየት አቅሊም ምግብ ኮሎኔል ገብረሀንስ ወልደገርጊስ እብ ጀህቱ፣ ፈሀም ሙጅተማዕ እግል ልዕቤ ወዓፍየት መዋጥኒን እግል ትትአከድ እብ ውዛረት ዓፍየት ወመሕበር ገብእ ለጸንሐ አትፋዝዖት ወዳዋ እንዴ ሐመደ፣ ዲብ ኩሉ ለገብእ ወራታት ሰዳየት እዳረት ክምሰል ኢትትፈንተዮም አከደ። ርኢስ ወጠንያይ መሕበር ስከሪ ኤረትርያ ዶክተር ጎይትኦም መብረህቱ፣ ሀደፍለ አምዕል ዲብ ሕማም ስከሪ ለህለ ፈሀም ወፈዛዐት እንዴ ዐበ፣ ዲብ ዳፍዖት ወመራቀበት ጅህድ ሕበር እግል ልዕቤ ከዲም ክምሰልቱ እንዴ ሐበረ፣ መዋጥኒን ዲብ አግቡይ ሙነቶም ወሐረከቶም እግል ልትሐሰሮ ትላከ። እት ምዴርየት ድባርባ መደት ሰለስ ወርሕ ምህነት ጀላል ጭገር እብ ፍዕል ወነዘር ለደርሰያ 74 አንሳት ዲብ ዮም 10 ኖቨምበር ደሐረያ። እት ዐዳትለ መድሐራት መስኡል መሕበር ወጠን ሸባብ ወደረሰ ኤረትርያ ዲብ ምዴርየት ሻብ ዳዊት መንግስትአብ ዲብ አስመዐ ከሊመት፣ ምን እዳረት ደዋይሕ መረብ ገዛላምዛ ምስላም ለትለየለያ አንሳት ግድዓት እብ ለሀ ለተርፈ ህዬ እብ ድፍዕየት ሕድት ክምሰል ደርሰያ ሐበረ። ሙዲር ምዴርየት ድባርበ አሰይድ ፍረወንጌል ተክለሃይማኖት እብ ጀህቱ፣ ለምዩል ሸባብ እንዴ አለሌከ፣ እብ መሕበር ወጠን ሸባብ ወደረሰ ኤረትርያ ለትነዘመት ተእሂል ምህናት ፍገሪተ እግል ትዕቤ ሸባብ ጅህድ እግል ሊደው፣ ጀህት ብዕዳት ህዬ እግል ልትሳደያ ምስሎም ወእግል ልታብዖሆም ፋና። ዲበ መጽእ ወክድ ዲብ ምህናት ብዕድ ለረከዘ ተእሂል እግል ልትነዘም ክምሰልቱ ለትረከበት ሐብሬ አትአመረት። እት ምዴርየት ፎሮ ሸባብ መትነዛመው እንዴ አተረደው ዶሮም ዲብ አድመኖት ሰዋልፍ ወጠን እግል ልዕቤ ለረከዘ ህድግ ምስል ሸቀለ ለትፈናተየ መአሰሳት ወእዳራት ደዋይሕ ገብአ። እተ ሰምናር ነፈር ለጅነት መመቅርሓይት ፈርዕ መትነዛም ሸባብ ሸቃለ አቅሊም ቅብለት በሐር ቀያሕ ሙደርስ መሐመድ ሰዓድ፣ ዶር ሸባብ እብ ዓመት ተእሲር ለቦም ሸባብ ህዬ እብ ፍንቲት ዲብ ብንየት ወጠን ወዲብ ብንየት ዓዳት መተንካብ እት ኖስ ወፍጥርት ወተውዴሕ ሀበ። እተ መናሰበት ተእሂል እዳረት ወሜርሒት ለነስአው፣ ምነ 14 መአሰሳት ሕኩመት ወመሓብር ምዴርየት ፎሮ ለመጽአው 45 ሻብ ደሐረው። መስኡል መክተብ መሕበር ወጠን ሸባብ ወደረሰ ኤረትርያ እተ ምዴርየት ሻብ ዑስማን አሕመድዲን፣ ለተእሂል ዲበ ልሰርገል በርናምጅ ዶር ሰኒ ክምሰልቡ እንዴ ሐበረ፣ ለደርሰው ለከስበው አምር እብ ፍዕል እግል ልሽቀው ዲቡ ፋና። ዲብ ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ መስኡል ተንዚም ወስያሰት ሻብ ተክለ ዘርኤ እብ ጀህቱ፣ ዲብ ሐልፈት ሰነት ለተህየበ ተእሂል፣ ዲብ መትነዛም ሸቃለ ሸባብ ለትትሐመድ ፍገሪት ሰበት ረከበት ምነ፣ ዲብ ምዴርያት ክምሰል ልትከሬ ክምሰል ገብእ ህዬ ሸርሐ። እት መድረሰት ካልኣይት ደረጀት ዐዲ ኳላ ለትዳሌት መክተበት ዲጂታል፣ ዲብ ዐመልየት ደርስ ወአድረሶት እብ ዓመት ወበቅዓት ደራሳ ዲብ ወቀሎት ወአስበቆት ለመድ ቅራኣት ህዬ እብ ፍንቲት ለልትሐመድ ዶር ትወዴ ህሌት። ሙዲርለ መድረሰት ሙደርስ ተስፋይ ተስፋንኪኤል ዲበ ሀበየ ሐብሬ፣ አዳለዮት ዲብ አፍሱል ወዲብ ሐረት ክድመት ለተህይብ መክተብ ዲጂታል፣ ደረሰ ወሙደርሲን ለእለ ሐዘው ሐብሬ እብ ክርን ወስወር እብ ቀሊል እግል ልርከቦ ሰበት ሰዴ ፍገሪት ክምሰልበ ሸርሐ። መስኡል መክተብ ተዕሊም ዲበ ምዴርየት በህለት ናይ ዐዲ ኳላ አሰይድ ተስፋይ ስብሃቱ እብ ጀህቱ፣ እሊ ቴክኖሎጂ እሊ መጋድዕ ክትበት እግል ባልሖት ለጸንሐት መሻክል ሰበት ለአቃልል መዳርስ እግል ልሽቀያ ዲቡ ትፋነ። ደረሰ ህዬ ዲብ መድረሰቶም መክተብ ዲጂታል ምን ረክበው፣ ዲብ ፍገሪት ድራሰቶም ዶር ምህም ክምሰል እንደ ሸርሐው፣ እበ ረክባቡ ምን ህለው በክት ሐመደው። ሓይሳም ሙተቅብለትነ አክባር ቀበት ዐድ ዲብ እለ እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ኢንዶኔስያ። ለመጽአ ዮም 15 ወ16 ኖቨምበር ዲበ ገብእ ወዕለ ድወል አንፋር ሐሽም 20 እግል ሻርኮ ዲብ ባሊ ኢንዶኔዝያ ለህለው ሜርሐት ቻይና ወአሜሪካ ዮም 14 ኖቨምበር ናይ ሰልፍ ህድግ ክምሰል ወደው ትሸርሐ። ክልኦት ለሜርሐት ዲብ እጅትማዕ ድቡ እንዴ ኢልአቱ፣ ዲበ ወደው ሙእተመር ሰሓፊ ርኢስ ሺ ጂንፒንግ ዐለምነ ዲብ አርበዕ ጀሀት ለበ ገበይ ክምሰል ህሌት እንዴ ሐበረ፣ ዕላቀት ድወሎም እቱ ተእሲር ለወዴ ቀድያት እብ ዋድሕ እግል ልህደግ እቱ ክምሰልቱ ሐበረ። ርኢስ ባይደን እብ ጀህቱ፣ አምሪከ ወቻይና ፈርገን እብ ዋጅብ እግል ለአትመቃርሐ ምራድ ሕኩመቱ ክምሰልቱ ሸርሐ። ለሜርሐት እሊ ህድግ ወዱ ለህለው ዕላቀት ድወሎም እብ መሳልሕ ጂኦሲያሰት ወኢአማነት ትጃረት ለሐልፈያ ሰኖታት ዲብ አትደህረት ደረጀት ክሪት ክምሰል ህሌት ዲባ ልትሀደግ እቱ ለህለ ወክድ ቱ። ምናተ፣ እሊ ህድግ እሊ በኑ ለሀለ በህለት፣ በኑ ለሀለ ፈርግ ዲብ አጭበቦት ወሸነኮት ለቀድሙ ዶር ሑድ ክምሰልቱ መሐልሊን ለሐድረት ሓለት ለሐብሮ። ሙነዘመት ድወል ምፍጋር ጸሓይ አፍሪቅያ በህለት EAC፣ ዲብ ዲሞቅራጥያይት ጅምሁርየት ካንጎ ፍንጌ ዴሽ ሕኩመት ወታ ክምሰልሁ ሐሽም ስሉሕ M23 ገብእ ለህለ ደግሽ እብ ህድግ እግል ልትባላሕ ለአመመ እጅትማዕ ለትመጽእ ሳምን ዲብ መዲነት ናይሮቢ ኬንያ ክምሰል ለአነብት ተአመረ። ምናተ ለናይ መንጠቀት ሙነዘመት እብ ሰበት ሙሽተርከት ናይላ ዲብ ዮም 21 ኖቨምበር ለለአነብት ህድግ ሰላም ለህበቱ ሸርሕ አለቡ። ዲብ መንጠቀት መራታት ዐባይ ለህለያ ሰብዕ ድወል ምፍጋር ጸሓይ አፍሪቅያ በህለት ኬንያ፣ ብሩንዲ፣ ግብለት ሱዳን፣ ዩጋንዳ፣ ታንዛንያ ወዲሞቅራጥያይት ጅምሁርየት ኮንጎ ወሩዋንዳ ለትከምክም ሙነዘመት እሊ ሸርሕ እሊ ተአፈግር ለህሌት፣ ዲበ ሐልፈየ አምዒላት ለደገይሽ እባ ትደቀበት ገበይ ሐቆ አተላላ ቱ። እብ አሳስ ተቅሪር፣ ሐድ 20 ኪሎ ሜትር ዲብ እንክር ቅብለት ምን መዲነት ጎማ እተ ህላ ድዋራት እብ ለክፍ አስልሐት ክቡድ ለተለ ህጁም ጋብእ ቱ። እምበል እሊ፣ እግል አድመኖት አምን ለትፈረረ ዴሽ ኬንያ ዲበ ባካት ክምሰል ባጽሐ ተሐበረ ከህለ። እበ ደግሽ ምን ልውሕዶ 60,000 ሰብ ደሐን አረይ ልጁእ ወመትሸዕታር ክምሰል ገብአው ተቃሪር ሙነዘመት ምጅልስ ቅራን ዲብ ለሐብር፣ ክርዱነት ለህለያ ደገጊት ጠለባት መናበረት አሳሲ እግል ልርከባ ጅህድ ክምሰል ገብእ ተአመረ። ሕኩመት ሞዛምቢክ እብ ሸክል ፌሻይ ለልዳሌ ጋዝ ጣቢዐት ዲብ ድወል አውሮጳ እግል ትንዳእ ክምሰል አንበተት ረስሚ አትአመረት። ርኢስ ፊሊፔ ኒዩስ ዲብ ዮም 13 ኖቨምበር ለተእሪክያይ እት ልብል ለሸርሐዩ ፈርያት ጋዝ ጣቢዐት እግል ሞዛምቢክ ሐተ ምነ 10 ለዐበያ ኔደት ጋዝ ጣቢዐት ድወል እግል ሊደያ ክምሰል ቀድረ ሐበረ። ለአርዛቅ እብ ናይ ኢጣልያ ሸሪከት ተዕዲን ተሐት በሐር ክምሰል ገብእ ተቃሪር ዲብ ለሐብር፣ ሸሪከት ተዕዲን ወተስዲር ፕትሮል ብሪጣንያ ብሪትሽ ፔትሮሊዩም መስኡልየት ታመት ናይ ዝቤ ክምሰል ነስአት ወእብ ገበያ ዲብ ዐደጋታት አውሮጳ ክምሰል ትልእኩ ህዬ ሸርሐው። ሐርብ ዩክሬን ዲበ ሐልፈ ወርሕ ፌብርዋሪ ዲበ አንበተት ወክድ፣ ብሪጣንያ ምን ሩስያ ትወድዩ ለጸንሐት ተረብ ብትሮል ጋዝ፣ አስክ ግርበት እለ ሰነት እለ እግል ተብጥሩ እንደ ቀረረት፣ እግሉ ለገብእ ስታት እንደ አፍገረት ሸከ ክምሰል ጸንሐት ልትሐበር። ምናተ፣ ለቀራር ዲብ እቅትሳድ ብሪጣንያ ወመናበረት ሸዓብ ደረር እጅሩይ ክምሰል ሀላ ልትሀደግ። ሓይሳም ሙተቅብለትነ አክባር ቀደም ተምም፣ አዜመ አርእስ አክባር እብ ድግማን። ሙጅተማዕ ሕማም ስከሪ እግል ልዳፍዕ ወጠንያይ መሕበር ስከሪ ትላከ። 14 ኖቨምበር እድንያይት አምዕል ስከሪ እብ ደረጀት አቅሊም ምግብ ትዘከረት። እት ምዴርየት ድባርባ ጀላል ጭገር ለደርሰየ 64 አንሳት ደሐረያ። ሜርሐት ቻይና ወአሜሪካ ዮም ናይ ሰልፍ ህድግ ክምሰል ወደው ትሸርሐ። ፍንጌ ዴሽ ሕኩመት ኮንጎ ወሐሽም ስሉሕ ህድግ እግል ልግበእ ቱ። ሕኩመት ሞዛምቢክ ፌሻይ ጋዝ ጣቢዐት ዲብ ድወል አውሮጳ እግል ትንደእ ቱ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን።